ສະຫວັດດີຄັບ ພວກຜົມກຸ່ມທີໜຶ່ງ ຈະມາສາທິດວິທີການຊ່ວຍເຫຼືອຟື້ນຄືນຊີບສີໜ້າຄັບ. ເມື່ອພົບຜູ້ປ່ວຍໝົດສະຕິ ໃຫ້ປະຕິບັດດັ່ງນີ້. ຂັ້ນຕອນແລກ ຕັ້ງສະຕິໃຫ້ດີກ່ອນ. ຂັ້ນຕອນທີສອງ ເຊັກຄວາມປອດໄພທີ່ຕົວເຮົາ ແລ້ວກໍຜູ້ປ່ວຍ. ຂັ້ນຕອນທີສາມ ປະເມີນຜູ້ປ່ວຍກ່ອນທຳການຊ່ວຍເຫຼືອ ໂດຍການໃຫ້ຜູ້ປ່ວຍຈັດທ່າໃຫ້ຜູ້ປ່ວຍນອນລາບລົງພື້ນແຂງ. ຂັ້ນຕອນທີສີ່ ໃຫ້ນັ່ງບໍລິເວນໄຫຼ່ຂອງຜູ້ປ່ວຍ ແລະ ຕົບທີ່ບ່າແຮງໆ ແລ້ວກໍຕະໂກນຊື່ຮຽກ. ຄຸນ ຄຸນ ຄຸນ. ເມື່ອຜູ້ປ່ວຍໄມ່ຕອບສະໜອງ ໃຫ້ດູການຫາຍໃຈຂອງໜ້າອົກ ການຂຶ້ນລົງຂອງໜ້າອົກ ເປັນເວລາ 10 ວິ. ເມື່ອຜູ້ປ່ວຍໄມ່ຕອບສະໜອງ ໃຫ້ໂທຮຽກ 1669. ໂຫຼ ຕອນນີ້ມີຜູ້ປ່ວຍໝົດສະຕິ ຫາຍໃຈຢູ່ທີ່ຫ້ອງ 822 ຂໍເຄື່ອງ AED ດ້ວຍຄັບ. ເມື່ອໂທເສັດ ໃຫ້ທຳການຖືສາຍລໍ ແລະ ທຳການ CPR ໂດຍການວາງສັນມືຂ້າງທີ່ຖະໜັດລົງບົນໜ້າອົກ ລະຫວ່າງລາວນົມທັງສອງຂ້າງ ແລະ ໃຊ້ມືອີກຂ້າງມາປະກົບ ແລະ ກົດລົງໄປໃຫ້ໄດ້ຄວາມລຶກ 2 ນິ້ວ ໃຫ້ໄດ້ 100 ເຖິງ 120 ຄັ້ງຕໍ່ນາທີ. ຫຼັງຈາກນັ້ນປ່ຽນກັນທຳ ທຳຈົນກວ່າຜູ້ປ່ວຍຈະມີສະຕິ ຫຼືວ່າລົດພະຍາບານມາ. ຄຸນ. ເອີ ດີແລ້ວຄັບ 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 ດີແລ້ວຄັບ. ວັນນີ້ພວກຜົມຂໍຂອບຄຸນ ແລະ ຈົບການນຳສະເໜີພຽງເທົ່ານີ້ຄັບ. ຂອບຄຸນຄັບ.